ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ମୋର ନମସ୍କାର। ସୁଭଦ୍ରା ଯୋଜନାକେ ନେଇକିନା ଗୁଟେ ଅପଡେଟ୍ ଟେ ଆସିଛେ। ଦେଖୁନ୍, ଆଗରୁ ତ DBT ମାଧ୍ୟମରେ ପଇସା ପଡୁଥିଲା, ଯେନ୍ ବ୍ୟାଙ୍କରେ ନିଜେ ଆପଣ DBT କରିଛନ୍, ସେ ବ୍ୟାଙ୍କରେ ଏକା ପଇସା ପଡୁଥିଲା। ଏଛିନକା ଆଉ ଗୁଟେ ପ୍ରୋବ୍ଲେମଟା କାଣା ହେଇଛେ କି, ଆପଣ ନେଇ ଚାହିଁକିନା ବି ବ୍ୟାଙ୍କ ବାଲେ ମାନେ ନିଜେ ନିଜେ ନିଜର ମନେ DBT link କରିଦଉଛନ୍, ଯେନ୍ତା କି ଚାଷୀ bank, Odisha cooperative society bank. ତ ସେ ବ୍ୟାଙ୍କରେ କାଣା ହଉଛି କି, ସେମାନେ ନିଜେ ନିଜେ ତାକର ମନେ ମନେ DBT link କରିଦଉଛନ୍। ତାପରେ ଲୋନ୍ ଆକାଉଣ୍ଟ ମାନେ, ଯେନ୍ତା କି ଗ୍ରୁପ ମା ମାନେ ଗ୍ରୁପ ଲୋନ୍ ମାନେ ଯେନ୍ କରିଛନ୍, ସେଠାନେ ବି ସେମାନେ ନିଜେ ନିଜେ DBT link କରିଦଉଛନ୍। ତ ଯେତେ ବି ସୁଭଦ୍ରା ପଇସା ପଡୁଛେ, ଲୋନ୍ ଆକାଉଣ୍ଟ ମାନକୁ ପଲେଇ ଯାଉଛେ। ଚାଷୀ ବାଲେ ଲୋନ୍ ଆକାଉଣ୍ଟ କରିଛନ୍, ତାକର ଚାଷୀ ଲୋନ୍, ତ ସେଠାନକେ ସେ ବ୍ୟାଙ୍କକେ ପଲେଇ ଯାଉଛେ। DBT ମାଧ୍ୟମରେ ତ ପଇସା ପଡୁଥିଲା, ଜାନିଛନ୍ ଆପଣ ମାନେ ସଭେ। ବାକି ସେ ନୂଆ ମାଧ୍ୟମ ଗୁଟେ ଆସିଛେ, ଯେନ୍ଟା କି CBDC ବୋଲସନ୍। ତ ସେ ମାଧ୍ୟମରେ ଏଛିନ୍ ପଇସା ଗଭର୍ଣ୍ଣମେଣ୍ଟ ପକଉଛେ। ଯାହାର CBDC ଥିବା ୱାଲେଟ୍, ସେ CBDC ଆକାଉଣ୍ଟରେ ପଡୁଛେ। ତ CBDC ହଉଛେ ସେଣ୍ଟ୍ରାଲ ବ୍ୟାଙ୍କ ଡିଜିଟାଲ କରେନ୍ସି, ତାର ଫୁଲ ଫର୍ମ ହଉଛେ। ତ ସେଠାନେ ଏଛିନକା ପଇସା ପଡୁଛେ ସେଣ୍ଟ୍ରାଲ ବ୍ୟାଙ୍କ ଡିଜିଟାଲ କରେନ୍ସି ମାଧ୍ୟମରେ। ତ ଚାଲୁନ୍, ମୁଇଁ ଆପଣକେ ଦେଖେଇଦେମି ଷ୍ଟାଟସ୍ରେ। ଦେଖୁନ୍, ଏଟା ସୁଭଦ୍ରାର ଜଣଙ୍କର ଏଟା ଷ୍ଟାଟସ୍ ହେ, ତାଙ୍କରଟା ଏଟା ଅଲଗା ଜାଗାରେ ଗୁଟେ ପଡୁଛେ। ଦେଖୁନ୍, ତାଙ୍କରଟା ଏଟା ଷ୍ଟାଟସ୍ ଦେଖୁନ୍, eKYC complete ଅଛେ, ବାୟୋମେଟ୍ରିକର KYC ହେଇଛେ, ସ୍ଥିତି ବି ଆପ୍ରୁଭ୍ ଅଛେ। ତାପରେ 1 ନମ୍ବର ଇନଷ୍ଟଲମେଣ୍ଟ ମାନେ ପାଇଛନ୍, 24/11/2024ରେ ପାଇଛନ୍। 2 ନମ୍ବର ଇନଷ୍ଟଲମେଣ୍ଟ ବି ପାଇଛନ୍, 8 ତାରିଖ 3 ମାସ 2025ରେ ପାଇଛନ୍, ଯେନ୍ଟା କି DBT ମାଧ୍ୟମରେ। ବାକି 3 ନମ୍ବର କିସ୍ତି, ଏଟା ହଉଛେ ସେ ଜିନିଷଟା। 3 ନମ୍ବର କିସ୍ତିଟା CBDC ମାଧ୍ୟମରେ ପଡ଼ିଛେ ତାକରଟା, 9 ତାରିଖ 8 ମାସ 2024ରେ। ଆଉ ବ୍ୟାଙ୍କ ଖାତା ନମ୍ବର ଏଠାନେ ନେଇନ। ଦେଖୁନ୍, ଏଟା ୱାଲେଟ୍ ପିନ୍ ଆଜ୍ଞା। CBDC ଗୁଟେ ଏଟା ନୂଆଟା, ଯେନ୍ଟା କି ଅନଲାଇନ କରେନ୍ସି ଆଏ ଏଟା, ଇ-ମୁଦ୍ରା ଯେନ୍ଟା, ତ ସେଠାନେ ଏଟା ପଡୁଛି। ତ ତାଙ୍କରଟା ଏଟା 9 ତାରିଖ 8 ମାସ 2024କୁ ପଡ଼ିଥିଲା। ବାକି ସେମାନେ ଜାନି ନାଇଁ, ଆଜି ଆମର ଅଫିସକେ ଆସଲେ, ଚେକ୍ କରାଲେ, ଆଉ ଚେକ୍ କରାଲା ପରେ ତାଙ୍କର ପଇସା ମୁଇଁ ଆଜି ୱିଡ୍ର କରିଦେଲି। ଆପଣଙ୍କରଟା ବି ଯଦି ଏନ୍ତା CBDCରେ ପଇସା ପଡ଼ିଛେ ବୋଇଲେ, ଆପଣମାନେ ବି ୱିଡ୍ର କରିପାରବେ, ଏଟା କିଛି ପ୍ରୋବ୍ଲେମ୍ ନାଇଁ।